ଏବେ ନୂଆ ମନ୍ତ୍ରୀ ହେଇଗଲେ ଯେ ମୋହନ ସରକାର। ଆମର ଅନ୍ଧ ଛୋଟା ଗରିବ ଦୁଃଖୀର କେବେ ନାଇଁ ସରେ ଦୁଃଖ। ଅନ୍ଧ ଛୋଟା ଗରିବ ମନର କେବେ ନାଇଁ ସରେ ଦୁଃଖ। ଧୀରେ ଧୀରେ ପୁନେ ବଢ଼ତେ ଗଲା ସୋଶାଲ ମିଡିଆ ଯୁଗ। ଧୀରେ ଧୀରେ ପୁନେ ବଢ଼ତେ ଗଲା ସୋଶାଲ ମିଡିଆ ଯୁଗ। ନାଇଁ ହେଲା ଖବରକେ ସବୁକେ ଜଣାଇ ଦେବାଇ। ନାଇଁ ହେବା ଖବରକେ ସବୁକେ ଜଣାଇ ଦେବାଇ। ସଙ୍ଗ ସଙ୍ଗ ନ୍ୟୁଜ ତାନେ ଭାଇରାଲ କରି ଦେବାଇ। ସଙ୍ଗ ସଙ୍ଗ ନ୍ୟୁଜ ତାନେ ଭାଇରାଲ କରି ଦେବାଇ। ଗୋଟେକ ତାନେ ଗେଲା ବୋଲେ ସବୁ ବାଟେ ପୁନେ ଯାଏସି। ଗୋଟେକ ତାନେ ଗେଲା ବୋଲେ, ଗୋଟେକ ମାନେ ଛାଡ଼ଲା ବୋଲେ ସବୁ ତାନେ ପୁନେ ଯାଏସି। ସୋଶାଲ ମିଡିଆ ଦିନଲେ ପୁନେ ସାରା ଦୁନିଆ ଜାନସି। ଏବର ଯୁଗର କଥାକେ ପୁନେ ସାରା ଦୁନିଆକେ ଜାନସି। କଳି ଯୁଗ ହେଇଗଲା ଏନେ ସୋଶାଲ ମିଡିଆ ଯୁଗ। କଳି ଯୁଗ ହେଇଗଲା ଏନେ ସୋଶାଲ ମିଡିଆ ଯୁଗ। ଧୀରେ ଧୀରେ ପୁନେ ଦେଶ ଭିତରେ ସିସି କ୍ୟାମେରା ଲାଗସି। ଧୀରେ ଧୀରେ ପୁନେ ନିଜ୍ କଥା ପୁନେ ସତ୍ ଯୁଗ ପୁନେ ଆଏସି। ଏଦେ ସୋଶାଲ ମିଡିଆ ଗେଲେ ରେ ବାବୁ କାଟ କାଟ ପୁନେ କଥାବାର୍ତ୍ତା ସବୁକେ ଦରକାର। ସୋଶାଲ ମିଡିଆ ଗେଲେ ରେ ଉର୍ଦ୍ଦ କେନ୍ତିକ ମନ ଭିତରେ ସାହସ ଦରକାର, କେନ୍ତିକ ପାୱାର ଦରକାର। ଜସନ ଭାରତକେ ଚଲାବୁଲା କରତେ ମୋଦି ସରକାର, ଯେନ୍ତା ଭାରତକେ ଚଲେଇ ଦେଇଛେ ମୋଦି ସରକାର। ଆଲେ କାଏ ମୋଦି ବାବୁ କାଏ ତମେ ଲାଗେଲା, ସୁନା କାଏ ମୋଦି ସରକାର କାଏ ତମେ ଲାଗେଲା। ସୋଶାଲ ମିଡିଆ ଯୁଗ ପୁନେ ଏତେ ବଢ଼ତେ ବଢ଼ତେ ଗଲା, ସୋଶାଲ ମିଡିଆ ଯୁଗ ପୁନେ ଏତେ ବଢ଼ତେ ବଢ଼ତେ ଗଲା। ଏଦେ ମୋବାଇଲ ତାନର କମ୍ପାନୀ ପୁନେ ରିଚାର୍ଜ ବଢ଼େଇ ଦେଲା, 200 150 ଜାଗାରେ ପୁନେ 300 ହେଇଗଲା। ଏ ସୁଖ ଦୁଃଖ କାଜେ କାମ ଦେଲା, ପିଲା ଟୋକିକେ ନସାଇଲା, ସୁଖ ଦୁଃଖ କାଜେ କାମ ଦେଲା, ପିଲା ଟୋକିକେ ନସାଇଲା। ଦେଶ ଦୁନିଆକେ ମୋବାଇଲ ଫୋନ ବରବାଦ କରିଦେଲା, ଦେଶ ଦୁନିଆକେ ମୋବାଇଲ ଫୋନ ବରବାଦ କରିଦେଲା ଗୋ। ସୁନା କାଏ ଭାରତ ସରକାର କାଏ ତମେ ଲାଗେଲା, ସୁନା କାଏ ଇଣ୍ଡିଆ ସରକାର କାଏ ତମେ ଲାଗେଲା। ଏ ମୋବାଇଲ ଦୁନିଆ ଦିନଲେ ପୁନେ ସବୁକେ ଜାନି ହେଲା, ଏ ମୋବାଇଲ ଦୁନିଆ ଦିନକେ ପୁନେ ସବୁକେ ଜାନି ହେଲା। ଏ ଟିଭି ରେଡିଓକେ ପୁନେ ଫେଲ କରାଇ ଦେଲା, ଟିଭି ରେଡିଓକେ ପୁନେ ଫେଲ କରାଇ ଦେଲା। ପାଠ ପଢ଼ା, କଲେଜ ପଢ଼ା, ଅନଲାଇନରେ ପଢ଼ା। ପାଠ ପଢ଼ା, କଲେଜ ପଢ଼ା, ଅନଲାଇନରେ ପଢ଼ା ବୋଲତେ ସରକାର ପୁନେ ବୋଲି ଦେସିଛେ, ସିନା ସରକାର ପୁନେ ବୋଲି ଦେସିଛେ। ଭଲ୍ କରିକେ ଜାନଲେ ଭଲ୍ ଆଏ, ବ୍ୟବହାର କରଲେ ଖରାପ ଆଏ। ବ୍ୟବହାର ପୁନେ କରିକେ ଜାନଲେ ଭଲ୍ ଆଏ, ନାଇଁ ଜାନଲେ ଖରାପ ଆଏ। ଖରାପ ଆଉରି ଭଲ୍ ଜିନିଷ ସବୁ ତ ମୋବାଇଲ ଆଛେ। ଖରାପ ଜିନିଷ ଆଉରି ଭଲ୍ ଜିନିଷ ସବୁ ମୋବାଇଲ ତାନେ ଆଛେ। ଏଦେ ସାଧାରଣ ଜିନିଷ ନାଇଁ ଦେଖି କରି ଖରାପ ବାଟେ ଯିବୁଛେ। ଏଦେ ପାଠ ପଢ଼ାକେ ନାଇଁ ଦେଖି କରି ଏବର ପିଲା କାର୍ଟୁନକେ ଦେଖବୁଛେ, ଏଦେ କାର୍ଟୁନକେ ଦେଖବୁଛେ। ଆଲେ କାଏ, ଆଲେ କାଏ ମୋବାଇଲ ଦୁନିଆ ବରବାଦ କରିଦେଲା। ସୁନା କାଏ ମୋଦି ସରକାର କାଏ ତମେ ଲାଗେଲା। ମୋବାଇଲ ଦୁନିଆ ସବୁ ଲୋକକେ ବରବାଦ କରିଦେଲା। ନାଇଁ ଧରବାର ଲୋକକେ ପୁନେ ମୋବାଇଲ ଧରେଇ ଦେଲା। ଏଦେ ଭୋଟ ପଟୁଆରୀ ଆଧାର କାର୍ଡ, ଭୋଟ ପଟୁଆରୀ ଆଧାର କାର୍ଡ, ଆଧାର ଲିଙ୍କ ବ୍ୟାଙ୍କ ଆକାଉଣ୍ଟନେ ମୋବାଇଲ ନମ୍ବର ଦରକାର। ଏଦେ ମୋବାଇଲ ନମ୍ବର ନେଲା, ମୋବାଇଲ ନମ୍ବର ନାଇଁ ଦେବା ଲୋକ ସବୁ ବାଟେ ଦେଇ ହେଲା। ଟିଭି ରେଡିଓକେ ମୋବାଇଲ ଫୋନ ଫେଲ କରିଦେଲା, ଟିଭି ରେଡିଓକେ ମୋବାଇଲ ଫୋନ ଫେଲ କରିଦେଲା। ପଇସା ସଙ୍ଗେଇବା କାଜେ ଫୋନପେ ପୁନେ ଆଏଲା, ହାତେ ଆଉରି ପଇସାକେ ଧରି ନାଇଁ ପୁନେ ହେଲା। ପଇସା ସଙ୍ଗେଇବା ଜିନିଷ ଫୋନପେ ପୁନେ ଆଏଲା, ହାତେ ଆଉରି ପଇସାକେ ଧରି ନାଇଁ ହେଲା। ଏଦେ ସୋଶାଲ ମିଡିଆ ଗେଲେ ଏଦେ କାଟ କାଟ।